ନବରଙ୍ଗପୁର ଉମରକୋଟରେ କାଳବୈଶାଖୀର ତାଣ୍ଡବ। ଝଡ଼ ବର୍ଷାରେ ଭାଙ୍ଗିଯାଇଛି ଘରଦ୍ୱାର। ଖୋଲା ଆକାଶ ତଳେ ଏବେ ବିପନ୍ନଙ୍କ ପରିବାର। ସେପଟେ କେତେକ ସ୍ଥାନରେ ଇଲେକ୍ଟ୍ରିକ୍ ଖୁଣ୍ଟି ପଡ଼ି ରହିଛି। ଉମରକୋଟ ବ୍ଲକର ମେନ୍ଦାବେଢ଼ା, ସାନବାସିନୀ, ବଡ଼ସାନି, ସାନଭରଣ୍ଡି ଗ୍ରାମବାସୀ ଏବେ ବେସାହାରା ହୋଇପଡ଼ିଛନ୍ତି। ମୁଣ୍ଡ ଗୁଞ୍ଜିବାକୁ ଛାତ ନାହିଁ। କ୍ଷତିଗ୍ରସ୍ତ ଏବେ ଭଙ୍ଗା ଘରୁ ଆସବାବପତ୍ର ସାଉଁଟୁଛନ୍ତି। ବର୍ଷଯାକର ପରିଶ୍ରମ, ଆସବାବପତ୍ର ସବୁକିଛି ନଷ୍ଟ ହୋଇଯାଇଛି। ସରକାରୀ ସହାୟତାକୁ ଚାହିଁ ବସିଛନ୍ତି ସ୍ଥାନୀୟ ବାସିନ୍ଦା। ନଷ୍ଟ ତ ହେଇଛି, ଟିନା ଫିନା ସବୁ ଭାଙ୍ଗିଦେଲା। ଆଉ ଟିନା ଭାଙ୍ଗଲା, ସେ ନକି ବନ୍ଧ ବି ଭାଙ୍ଗିଛି, ଗଦି କପଡ଼ା ସବୁ ଉଡ଼େଇ ନେଇଗଲା। ଆଉ ହେଲେ 4ଟା ବେଲା ଆୱାଜ ସବୁ ଆଇଲା, ଗଛକୁଟ ସବୁ ଭାଙ୍ଗି ଦେଇଛି, କୌଣସି କିଛି ଘରେ ନାହିଁ ଜିନିଷ। ଯୋଉ ପେଡ଼ି ଫୁଟା ଯାହା ହେଲା, ସମସ୍ତେ କୋଉଠି ପଡ଼ିଛି, କୋଉଠି ସେତିକିରେ ଜଣା ପଡ଼ିଲା ନାହିଁ। ଆମର ଟିନା ଫିନା ସବୁ ଉଡ଼ାଇ ଦେଲା, ଆଉ ଲେରା ଆସିକି କେଟି ଦେଲା, ଆମର ଧାନ ପାନ ସବୁ ନୁକସାନ ହେଇଗଲା। ରେବା କାଛେ ଆମକେ ଜାଗା ନାହିଁ, ଅସୁବିଧା ହେଇଗଲା ଯେ। ଆମ ଦୁଇଟା ବାଲ ବାଚ୍ଚା ଅଛି। ଆମର ଏଇ ଲେରା ଆସିଲା ପବନ, ପାନି ପବନ ଆସିକରି ତ ସବୁ ଉଡ଼ାଇ ଦେଲା।